ମୋର୍ ଜୁହାର, ନମସ୍କାର। ମୁଇଁ ଅନ୍ୱେଷା ମହାପାତ୍ର ଫିର୍ ସେ ଆପଣମାନକୁ ମୋର୍ ଚ୍ୟାନେଲ୍ ଅନ୍ୱେଷା ମହାପାତ୍ର ଅଫିସିଆଲ ଚ୍ୟାନେଲ୍‌କେ ଆପଣମାନଙ୍କର ସ୍ୱାଗତ କରୁଛେଁ। ଆଜି ମୁଇଁ ବହୁତ ଖୁସ୍ ଅଛେଁ, ଆଉ ଆଶା କରୁଛେଁ ସବୁ ସମ୍ବଲପୁରିଆ ମାନେ ଆଜି ବହୁତ ଖୁସ୍ ଥିବେ। କାଏଁଯେ କି ଆଜି ଏ ଅଗଷ୍ଟ 1 ତାରିଖ, ସମ୍ବଲପୁରୀ ଦିନ। ଆଜି ହଉଛେ ଗୁରୁ ସତ୍ୟନାରାୟଣ ବହିଦାନଙ୍କର ଜନ୍ମଦିନ। ଆମେ ସତ୍ୟନାରାୟଣ ବହିଦାନଙ୍କର ଜନ୍ମଦିନରେ ଖାଲି କାଁ ହେଲା ସମ୍ବଲପୁର ଦିନ ବନାସୁଁ, କାଏଁଯେ ନା ସେ ଆମର୍ ସମ୍ବଲପୁରୀ ଭାଷାକେ ଦୁନିଆର ସାମ୍ନାରେ ଆନିଥିଲେ। ଚାଲୁନ୍ ଏବେ ଆମେ ଗୁରୁ ସତ୍ୟନାରାୟଣ ବହିଦାରଙ୍କର ବାରେରେ କିଛି ଜାନମା। 1913 ମସିହା ଅଗଷ୍ଟ 1 ତାରିଖ ସୋନପୁର ଠାନେ ଜନମ ହେଇଥିଲେ ଗୁରୁ ସତ୍ୟନାରାୟଣ ବହିଦାର। ତାଙ୍କର ବାପାଙ୍କର ନାଁ ହଉଛେ ମିତ୍ରଭାନୁ ବହିଦାର। ତାଙ୍କୁ ଯେତେବେଲେ 10 ବରଷ ହଉଥିଲା, ସେତେବେଲେ ସେ ତାଙ୍କର ମା ଖରାପ ହେଇଗଲେ। ତାପରେ ସେ ତାଙ୍କର ପିଉସୀ ସାଙ୍ଗେ ରହେଲେ। ସେ ସୋନପୁରରେ ଜନମ ହେଇଥିଲେ, କିନ୍ତୁ ସେ ତାଙ୍କର ଅଧିକା ଟାଇମ୍ ସମ୍ବଲପୁରରେ ବିତଉଥିଲେ। ସମ୍ବଲପୁରର ଜିଲ୍ଲା ସ୍କୁଲକେ ଦେଖଲେ ଏବେ ବି ସେ ତାଙ୍କର କଥା ମନେ ପଡ଼୍ସି। ସେ ଜିଲ୍ଲା ସ୍କୁଲରୁ ମେଟ୍ରିକ ପାସ୍ କରିଛନ୍। 1946 ମସିହାରୁ ରିଟାୟାର ହେବାର୍ ତକ୍ ସେ ଜିଲ୍ଲା ସ୍କୁଲରେ ପାଠ ପଢ଼ଉଥିଲେ। ସେ ସବୁବେଲେ ଲୋକମାନଙ୍କୁ ସମ୍ବଲପୁରୀ କହେବାର୍‌ଟା ଆଉ ସମ୍ବଲପୁରୀ ଲେଖବାର୍ ଲାଗି ଉତ୍ସାହିତ କରୁଥିଲେ। ଆଉ ବହୁତ ଲୋକ୍ ତାଙ୍କୁ ନିଜର୍ ଗୁରୁ ବୋଲି ଭି ଭାବସନ୍। ସେ 1980 ମସିହା ଡିସେମ୍ବର 31 ତାରିଖରେ ମୃତ୍ୟୁବରଣ କରିଥିଲେ। ଗୁରୁ ସତ୍ୟନାରାୟଣ ବହିଦାରଙ୍କର ସମ୍ବଲପୁରୀ ଭାଷା ଲାଗି ଥିବାର୍ ଅବଦାନକେ ମନେ ପକାବାର୍ ଲାଗି ତାଙ୍କର୍ ଜନମଦିନକେ ଆମେ ସମ୍ବଲପୁରୀ ଦିନ ବୋଲି ମନାସୁଁ। ଆଉ ସେଥିର୍ ଲାଗି ଆଜି ଆମେ ସମ୍ବଲପୁରୀ ଖାଏମା, ସମ୍ବଲପୁରୀ ନାଚମା, ସମ୍ବଲପୁରୀ ଗାଏମା, ଆଉ ସମ୍ବଲପୁରୀ ଦିନକେ ମନାମା। ତ ଆଜି ମୁଇଁ ଆପଣମାନଙ୍କୁ ଗୁରୁ ସତ୍ୟନାରାୟଣ ବହିଦାରଙ୍କର ବହିରୁ ଆପଣମାନଙ୍କୁ ଗୁଟେ କବିତାଟେ କହେମି। ତ ଚାଲୁନ୍ କବିତାଟା ଷ୍ଟାର୍ଟ କର୍ମା। ସମ୍ବଲପୁରର୍ ତମେ ବାବୁ, ତମର୍ ସମ୍ବଲପୁର, ଅବ୍ବଲ ସମ୍ବଲପୁରୀ, ଲେଖ ସମ୍ବଲପୁରୀ ସୁର୍। କେନ୍ତା ଲାଗଲା ମୋର୍ କବିତା, ଆପଣମାନେ କମେଣ୍ଟରେ ଜରୁର ବତାବେ। ଆଉ thank you ମୋର୍ ଇ ଚ୍ୟାନେଲ୍ ସାଙ୍ଗେ ଜୁଡ଼ବାର୍ ଲାଗି, ମୋର୍ ଇ ଚ୍ୟାନେଲ୍‌କେ ଦେଖବାର୍ ଲାଗି।